မၼ်းမီးၽၢႆႇတၢင်း မူႇၸေႊ မီးၽၢႆႇတၢင်းၵၢၼ် မီးၽၢႆႇ ပဵၼ်တီႈၵူၼ်းၼႃႇ။ ၵၢင်ၼႂ်မႃး ၶႃႈၵေႃႈ ၶႃႈၸဝ်ႈၵၼ်ၼႃႇ ၵေႃႈယင်းလႆႈတူၺ်းလီဢႃႈ ယင်းလႆႈ ယင်း ၵေႃႈၶႃႈ ၶႃႈၶႃႈ ၶႃႈ ပေႃးတေဝႃႈၶႃႈ ဢိူဝ်ႈ။ ၶႃႈ တၢၼ်ႇၶိူဝ်း တၢၼ်ႇသၢႆမႃးဝႃႈ။ ယင်းလႆႈ ယင်းလႆႈယူႇဢႃႈ။ တၢၼ်ႇၶိူဝ်း တၢၼ်ႇသၢႆမႃးဝႃႈ။ မၼ်းသိုဝ်ႉသႂ်ႇ ဢိူဝ်ႈ ၵေႃႈ ၵေႃႈပႆႇသိုဝ်ႉ ၵေႃႈပႆႇသိုဝ်ႉ မၼ်းၵေႃႈပႆႇ ဢိူဝ်ႈ ၺႃးၵိၼ်ဢဝ်ဝႆႉ ႁႃသဵင်ၵႂႃႇ ၸဝ်ႈဝႃႈ လႆႈသႂ်ႇသိုဝ်ႉၵႂႃႇ။ ၶႃႈၶိုၼ်းၸႂ်။